မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းလီ ဝၼ်းမျၢတ်ႈ ဝၼ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ သြႃႇမိူင်းလီ တေႁေႃးလွတ်ႈၵႃႇထႃႇၸိၼ်ႇတမုၼိ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ၽႂ်လႆႈလႆႈထွမ်ႇ ၽႂ်လႆႈလႆႈထွမ်ႇလႆႈယိၼ်း ၽႂ်လႆႈလႆႈၽုၺ်ႇႁေႃး လႆႈဢၢၼ်ႇလႆႈႁေႃးလႆႈသင် လႆႈထွမ်ႇလႆႈယိၼ်းလႆႈသင်ၼႆ ၵူႈၵေႃႉၵူႈၵူၼ်း ဢၼ်လႆႈထွမ်ႇလႆႈယိၼ်း ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈလႆႈယူႇလူၺ်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းၵိငႃးပႃး ဢၵျူဝ်းလူင်ႁႃႈပႃး ပျေႉၸုင်ႇတဵမ်ထူၼ်ႈ ၵူႈၵေႃႉၵူႈၵူၼ်းသေၵမ်း။ ႁႂ်ႈလႆႈမီးပိင်ႇၺႃႇ ဢထႃႇရသ 18 ပိူင် ၵူႈၵေႃႉၵူႈၵူၼ်းၶႃႈ။ လွင်ႈမေႃလၢတ်ႈမေႃၸႃ မေႃႁေႃး မေႃပျေႃး မေႃတႅမ်ႈ မေႃမၢႆ မေႃတႅမ်ႈဝွၵ်း တႅမ်ႈၸိူင်း တႅမ်ႈၵပျႃႇလင်ႇၵႃႇ လွင်ႈၼမ်ႉၵတ်ႉတၢင်းၶႅၼ်ႇ ပိင်ႇၺႃႇ ဢထႃႇရသ 18 ပိူင် ႁႂ်ႈပျေႉၸုင်ႇတဵမ်ထူၼ်ႈသေၵမ်းၶႃႈ။ ၵႃႇထႃႇၸိၼ်ႇတမုၼိ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ ႁေႃးတီႈၵျွင်းၵေႃႈၵျွင်းမျၢတ်ႈ ႁေႃးတီႈတူၼ်ႈမႆႉၵေႃႈတူၼ်ႈမႆႉမျၢတ်ႈ။ ၵႃႇထႃႇၸိၼ်ႇတမုၼိ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ ႁေႃးတီႈၵျွင်းၵေႃႈၵျွင်းမျၢတ်ႈ ႁေႃးတီႈတူၼ်ႈမႆႉၵေႃႈတူၼ်ႈမႆႉမျၢတ်ႈ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵႂႃႇယူႇတီႈမႂ်ႇလႂ် ၶၢႆႉၵႂႃႇတီႈမႂ်ႇလႂ် ၵႂႃႇၽုၺ်ႇႁိူၼ်းမႂ်ႇ ၽုၺ်ႇလၢၼ်ႉမႂ်ႇ ၽုၺ်ႇသႅင်ႇမႂ်ႇ ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းၵေႃႈ ႁႂ်ႈၽုၺ်ႇၵႃႇထႃႇၸိၼ်ႇတမုၼိၼႆႉသေလႄႈ ယူႇသဝ်းႁဵတ်းသၢင်ႈ တီႈယူႇတီႈၼၼ်ႈၵေႃႈ ယူႇလႆႈသဝ်းလႆႈ ႁဵတ်းၵၢၼ်တီႈၼၼ်ႈၵေႃႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁဵတ်းၵၢၼ်တီႈၼၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းလႄႈ မီးလွင်ႈၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ၵူႈတီႈၵူႈတၢင်းၶႃႈ။ ၽွၼ်းလီၵႃႇထႃႇၸိၼ်ႇတမုၼိ ယႂ်ႇလူင်တႄႉတႄႉ ဢၵျူဝ်းလၢတ်ႈဢမ်ႇသဵင်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၶႅၼ်းတေႃႈဢွၼ်ၵၼ်ယုမ်ႇယမ် ၼပ်ႉယမ်သေလႄႈ ဢွၼ်ၵၼ်ယုမ်ႇယမ်ၼပ်ႉထိုဝ်။ ပေႃးၽႂ်မေႃႁေႃးၵေႃႈ ႁေႃးၵူႈဝၼ်းၵူႈဝၼ်း ႁေႃးၼိုင်ႈဝၼ်းသၢမ်ပႅၼ်ႇ။ ပေႃးၽႂ်ဢမ်ႇမေႃႁေႃးၵေႃႈ ၽုၺ်ႇၼိုင်ႈဝၼ်းသၢမ်ပႅၼ်ႇ။ ဢၵျူဝ်းမၼ်း တၵ်းႁၼ်မႃးမိူၼ်ၵၼ်ၶႃႈ။ တၵ်းလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေဝမၼုသ်သႃၼံ ပုတ်ႉထေႃး ၽၵဝႃႇတိ။ သႃႇထု သႃႇထု သႃႇထု။ ဢွင်ႇၼမေႃး ဢၼၼ်ႇတၵေႃးတိၵပေႃး သပ်ႉပၺုတိၺႃႇၼံ ၸိၼ်ႇတတိၸိၼ်ႇတေႃး သပ်ႉပတေႇဝႃႇယ သင်ႇၵမေႃး သေႃးမၼသေႃး မၼေႃးႁႃရေႃး ၸိၼ်ႇတေႃး ၸိၼ်ႇတၼမ်ႇ ၸိၼ်ႇတတိ ၸိၼ်ႇတေႃး ၽုမိပတေႇသေ ၸိၼ်ႇတတိ ၸိၼ်ႇတေႃး တရိၽုမိရတိင်ႇ ၸိၼ်ႇတတိ ၸိၼ်ႇတေႃး သတ်ႉတလေႃးၵမ်ႇ ၸိၼ်ႇတတိ ၸိၼ်ႇတေႃး ဢေႃးၵႃႇသလေႃးၵမ်ႇ ၸိၼ်ႇတတိ ၸိၼ်ႇတေႃး သင်ႇၶႃႇရလေႃးၵမ်ႇ ၸိၼ်ႇတတိ ၸိၼ်ႇတေႃး ၼႃႇမရူႇပမ်ႇ ၸိၼ်ႇတတိ ၸိၼ်ႇတေႃး ၵုသလမ်ႇ ဢၵုသလမ်ႇ ဢပျႃႇၵတမ်ႇ ၸိၼ်ႇတတိ ၸိၼ်ႇတေႃး သုၶမ်ႇ တုၵ်ႉၶမ်ႇ ဢတုၵ်ႉၶမသုၶမ်ႇ ၸိၼ်ႇတတိ ၸိၼ်ႇတေႃး ၸိတ်ႉတမ်ႇ ၸေႇတသိၵမ်ႇ ရူႇပမ်ႇ ၼိပ်ႉပႃႇၼမ်ႇ ၸိၼ်ႇတတိ ၸိၼ်ႇတေႃး မၵ်ႉၵ ပုၵ်ႉၵလမ်ႇ ၽလမ်ႇ ၸိၼ်ႇတတိ ၸိၼ်ႇတေႃး ၸႃႇၼမ်ႇ ၸႃႇၼင်ႇၵမ်ႇ ၸိၼ်ႇတတိ ၸိၼ်ႇတေႃး ဢရႁထမ်ႇ ဢရႁထမၵ်ႉၵမ်ႇ ၸိၼ်ႇတတိ ၸိၼ်ႇတေႃး ၼိရေႃးထမ်ႇ ၼိရေႃးထသမႃႇပၼ်ႇၼ ၸိၼ်ႇတတိ ၸိၼ်ႇတေႃး သတ်ႉတထမ်ႇမမ်ႇ သတ်ႉတပေႃးၸၼ်ႇၵမ်ႇ ၸိၼ်ႇတတိ ၸိၼ်ႇတေႃး ဢရိယမ်ႇ ဢထင်ႇၵိၵမ်ႇ မၵ်ႉၵမ်ႇ ၸိၼ်ႇတတိ ၸိၼ်ႇတေႃး ၸတုရေႃးထမ်ႇမမ်ႇ ၸတ်ႉတႃႇရိ ဢိတ်ႉထိပတႃႇၼိ ၸိၼ်ႇတတိ ၸိၼ်ႇတေႃး ပတိသမ်ႇၽေႇတမၵ်ႉၵေႃး ၸတ်ႉတႃႇရိ ပတိသမ်ႇၽေႇတမၵ်ႉၵႃႇၼိ ၸိၼ်ႇတတိ ၸိၼ်ႇတေႃး ဢရိယသၸ်ႉၸေႃး ၸတ်ႉတႃႇရိ ဢရိယသၸ်ႉၸႃႇၼိ ၸိၼ်ႇတတိ ၸိၼ်ႇတေႃး ဢဝိၸ်ႉၸႃႇသု ဢဝိၸ်ႉၸႃႇၽႃႇၵိယေႇသု ၸိၼ်ႇတတိ ၸိၼ်ႇတေႃး ဝိမုတ်ႉတိၺႃႇၼေႇသု ၸိၼ်ႇတတိ ၸိၼ်ႇတေႃး ပုပ်ႉပေႇၼိဝႃႇတ တိပ်ႉပၸၵ်ႉၶု ဢႃႇသဝၵ်ႉၶယၺႃႇၼေႇသု ၸိၼ်ႇတတိ ၸိၼ်ႇတေႃး လေႃးၵိယ လေႃးၵုတ်ႉတရၺႃႇၼေႇသု ၸိၼ်ႇတတိ ၸိၼ်ႇတေႃး ၵပ်ႉပလိၵလႁရေႇသု ၸိၼ်ႇတတိ ၸိၼ်ႇတေႃး ပိၺ်ႇၺႃႇတိထမ်ႇမ ပရမတ်ႉထထမ်ႇမေႇသု ၸိၼ်ႇတတိ ၸိၼ်ႇတေႃး ဢိတ်ႉထိၽႃႇဝ ပုင်ႇၽႃႇဝေႇသု ၸိၼ်ႇတတိ ၸိၼ်ႇတေႃး ပၺ်ႇၸၵႃႇမၵုၼေႇသု ၸိၼ်ႇတတိ ၸိၼ်ႇတေႃး ဢပႃႇၵပႃႇႁုၵေႇသု ၸိၼ်ႇတတိ ၸိၼ်ႇတေႃး ဢတိတၼႃႇၵထ ပတ်ႉၸုပၼ်ႇၼေႇသု ၸိၼ်ႇတတိ ၸိၼ်ႇတေႃး သပ်ႉပၸၼၸိတ်ႉတေႇသု ၸိၼ်ႇတတိ ၸိၼ်ႇတေႃး ဢေႇတေၼ မၼေႃးႁႃရေႇ ဢေႇတေၼ မၼေႃးႁႃရေႇၼ မၼိရတၼံ ဝိယ သပ်ႉပၵႃႇမပုရၼေႃး ၵုရုၵႃႇလဝႃႇတိဝႃႇသေၼ သၸ်ႉၸႃႇယၼ်ႇတံ ပဝရေႃး သမ်ႇမႃႇသမ်ႇပုတ်ႉထေႇၼ တေႇသိတေႃး ဢယမၼ်ႇတေႃး ၸိၼ်ႇတၼထေႇၼ ၸိၼ်ႇတမၼိယေႃး ၼမႃႇတိ ဢေႇၸေတံ ဢႃႇသၼံ တိတ်ႉထတု တိတ်ႉထတု တိပႃႇယ တိပႃႇယ ဝသႃႇယ ဝသႃႇယ တတ်ႉတတု တတ်ႉတတု ၸိၼ်ႇတမၼိရတၼံ မံ ပရိတု ႁုရုႁုရု သွႃႇႁႃႇယ သွႃႇႁုင်ႁုင်။ သႃႇထု သႃႇထု သႃႇထု။ ဢွင်ႇၼမေႃး ဢၼၼ်ႇတၵေႃးတိၵပေႃး သပ်ႉပၺုတိၺႃႇၼေႃး သပ်ႉပံ တေႇဝၵၼေႇ ၸိၼ်ႇတတိ ၸိၼ်ႇတေႃး ၸိၼ်ႇတၼထေႇၼ ၸိၼ်ႇတမၼိယေႃး မၼေႃးမယ ၵျႃႇႁိတေႃး ဢတုလ ဝရၵုၼထမ်ႇမေႃး သပ်ႉပၵႃႇမပုရၼေႃး ၸိၼ်ႇတမၼိ ပျႃႇသိတ်ႉထေႃး ပျႃႇဝၼ်ႇၼေႃး ပဝရေႃး တိရိၽၼႃႇ သႂႃႇရေႃး သုၵတေႃး သပ်ႉပဝေႇရိၼံ ၼိဝႃႇရၼေႃး ဢႃႇၵႃႇလမရၼ ၼိဝႃႇရၼေႃး မတပိၺ်ႇၸၼႃႇ တီႇၶႃႇယုၵေႃး သိတ်ႉထိၵရေႃး ပုၺ်ႇၺဝၼ်ႇတေႃး မႁႃႇတေႇၸေႃး မႁႃႇလႃႇၽေႃး မႁႃႇယသေႃး ၽၵဝၼ်ႇတေႃး တိတ်ႉတထမ်ႇမဝေႇတၼီယ ၽုတေႃး ဢရိယ ၽလဝရထမ်ႇမေႃး ဢယမၼ်ႇတေႃး ဢၼၼ်ႇတ သမ်ႇမႃႇသမ်ႇပုတ်ႉထေႃး တေႇသိတေႃး ဝိသုတ်ႉထိတေႇဝေႃး ၼရသၽေႃး ပရမေႇသႂႃႇရေႃး မႁႃႇတေႇဝေႃး ဝရၼပတေႃး ဢိၼ်ႇတတေႇဝ မႁႃႇပြမ်ႇမႃႇ မေႃးႁေႃးသႂႃႇရေႃး ၽုမ်ႇမိဝသုင်ႇတရေႃး မဵၼ်ႇၸုသိရိၵေႃး မၼိမေႇၶလေႃး ဢႃႇၵႃႇသတေႇဝေႃး ရုၵ်ႉၶတေႇဝေႃး ၼႃႇၵေႃး သုပၼ်ႇၼေႃး ၵၼ်ႇထပ်ႉပေႃး ၸတုလေႃးၵပႃႇလေႃး သုရိယေႃး ၸၼ်ႇတိမႃႇ ၼၵ်ႉၶတ်ႉတပႃႇရၵႃႇ ႁိမဝၼ်ႇတေႃး သိင်ႇၼေႇရုပပႃႇတေႃး cakkavāḷāsi luttayo, satthapabbato kaṅkayamuna, aciravati mahīsarabhū, jamburukkho kadambo kapparukkho, siriso patali sipali pali sattako sattanto eravaṇṇo upādo siriṃsato vepulla pabbatabhaso manoharo maṇiratanaṃ viya ayamanto cintanathena cintamaniyo nāmāti. Iccetaṃ āsanaṃ tiṭṭhatu tiṭṭhatu dīpāya dīpāya vāsāya vāsāya daḍḍhatu daḍḍhatu cintamaniyatanānaṃ maṃ paritu hulu hulu svāhāya svāhā hoṃ hoṃ. သႃႇထု သႃႇထု သႃႇထု။ ၵႃႇထႃႇ ၸိၼ်ႇတႃႇမုၼိ ရတၼႃႇမျၢတ်ႈ သုတ်းယဝ်ႉတီႈၼႆႈၶႃႈဢေႃႈ။ ၵူႈၵေႃႉၵူႈၵူၼ်း ၽူႈလႆႈထွမ်ႇငိၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ယွၼ်းႁႂ်ႈၽူႈထွမ်ႇငိၼ်းၵူႈၵေႃႉ လႆႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထုဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထုဢၼုမေႃးတၼႃႇ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် တင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထုဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်ႈတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သိုပ်ႇသေၼႆႉ တေႁေႃး ၵႃႇထႃႇပႃႇရမီႇ 10 ပႃး။ သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ တႃႇၼပႃႇရမီႇ၊ သီႇလပႃႇရမီႇ၊ ၼၵ်ႉၶမ်ႇမပႃႇရမီႇ၊ ပိင်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သဵတ်ႈၸႃႇပႃႇရမီႇ၊ ဢထိတ်ႉထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ။ သႃႇထု သႃႇထု သႃႇထု။ တႃႇၼပႃႇရမီႇ၊ သီႇလပႃႇရမီႇ၊ ၼၵ်ႉၶမ်ႇမပႃႇရမီႇ၊ ပိင်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သဵတ်ႈၸႃႇပႃႇရမီႇ၊ ဢထိတ်ႉထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ။ သႃႇထု သႃႇထု သႃႇထု။ တႃႇၼပႃႇရမီႇ၊ သီႇလပႃႇရမီႇ၊ ၼၵ်ႉၶမ်ႇမပႃႇရမီႇ၊ ပိင်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သဵတ်ႈၸႃႇပႃႇရမီႇ၊ ဢထိတ်ႉထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ။ သႃႇထု သႃႇထု သႃႇထု။ သိုပ်ႇသေၼႆႉ တေလွတ်ႈ ၵႂၢမ်းသူင်ႇမဵတ်ႉတႃႇ ၽၢႆႇပႃႇလိၶႃႈ။ မဵတ်ႉတႃႇ ပၼ်ပုၼ်ႈတူဝ်ၸဝ်ႈၵဝ်ႇ လႆႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇၵတ်းယဵၼ်။ ဢႁံ ဢဝေႇရေႃး ႁေႃးမိ၊ ဢပျႃႇပိၸ်ႉၸေႃး ႁေႃးမိ၊ ဢၼိၵ်ႉၶေႃး ႁေႃးမိ၊ သုၶီ ဢတ်ႉတၼင် ပရိႁရမိ၊ တုၵ်ႉၶမုၸ်ႉၸႃမိ၊ ယထႃႇရထ သမ်ႇပတိတေႃး မႃႇဝိၵဵတ်ႉသႃမိ ၵမ်ႇမသၵေႃး။ ဢၼ်ၼႆႉ ၵႃႇထႃႇ ပၼ်ပုၼ်ႈတူဝ်ၵဝ်ႇ ၽီပႂ်ႉတူဝ် ၽီပႂ်ႉၶိင်းၸဝ်ႈၵဝ်ႇ လႆႈႁပ်ႉၵုသူဝ်ႇၽွၼ်းလီ တီႈၶႃႈဢေႃႈ။ သိုပ်ႇသေၼႆႉ ၵႃႇထႃႇ သူင်ႇမဵတ်ႉတႃႇပၼ် ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူးၶႃႈ။ မမ မႃႇတႃႇပိတု ဢႃႇၸရိယ ၺႃႇတိမိတ်ႉတ သမုႁႃ ဢုပႃႇသၵႃႇ ဢုပႃႇသိၵႃႇယေႃး ဢမၵံ ၸတုပိတ်ႉၸယ တႃႇယၵႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ ဢၼ်ၼႆႉ မဵတ်ႉတႃႇ ပၼ်ပေႃႈၸဝ်ႈၵျေးၸူး ပၼ်မႄႈၸဝ်ႈၵျေးၸူး လႄႈ ပၼ်သြႃႇသမႃး ၶူးဝႃးၸၢၼ်း ပီႈၼွင်ႉၸိူဝ်ႉၶိူဝ်း ၸဝ်ႈၵဝ်ႇ တင်းသဵင်ႈၶႃႈ။ မမ မႃႇတႃႇပိတု ဢႃႇၸရိယ ၺႃႇတိမိတ်ႉတ သမုႁႃ ဢုပႃႇသၵႃႇ ဢုပႃႇသိၵႃႇယေႃး ဢမၵံ ၸတုပိတ်ႉၸယ တႃႇယၵႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ မမ မႃႇတႃႇပိတု ဢႃႇၸရိယ ၺႃႇတိမိတ်ႉတ သမုႁႃ ဢုပႃႇသၵႃႇ ဢုပႃႇသိၵႃႇယေႃး ဢမၵံ ၸတုပိတ်ႉၸယ တႃႇယၵႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ ဢိမသမိင် ဢႃႇရမေႇ သ ပြမ်ႇမၸႃႇရိၼေႃး ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ မမ ၵႃႇယေႇ ဢႃႇရၵ်ႉၶတေႇဝတႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ သိမထတေႇဝတႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ ဢမၵံ ၵေႃးၸရၵႃႇမေႇ မၼုသ်သႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ ၽုမ်ႇမထတေႇဝတႃႇ ယုၵထတေႇဝတႃႇ ဢႃႇၵႃႇသထတေႇဝတႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ပုတ်ႉထႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉထၽဝပရိယႃႇပၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼၼ်ႇယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁုၼ်ႇတု ဢပျႃႇပိၸ်ႉၸႃႇ ႁုၼ်ႇတု ဢၼိၵ်ႉၶႃႇ ႁုၼ်ႇတု သုၶီ ဢတ်ႉတၼင် ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵဵတ်ႉသၼ်ႇတု ၵမ်ႇမသၵႃႇ။ ပုရတိမႃႇယ တိသႃႇယ၊ ပၸ်ၸိမႃႇယ တိသႃႇယ၊ ဥတ္တရႃႇယ တိသႃႇယ၊ တၵ်ႉၶိၼႃႇယ တိသႃႇယ။ ပုရတိမႃႇယ ဢႃႇၼုတိသႃႇယ၊ ပၸ်ၸိမႃႇယ ဢႃႇၼုတိသႃႇယ၊ ဥတ္တရႃႇယ ဢႃႇၼုတိသႃႇယ၊ တၵ်ႉၶိၼႃႇယ ဢႃႇၼုတိသႃႇယ၊ ႁိတိမႃႇယ တိသႃႇယ၊ ဥပႃႇလိမႃႇယ တိသႃႇယ။ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ပုတ်ႉထႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉထပဝပရိယႃႇပၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢပျႃႇပိတ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတၼင်ႇ ပရိႁရၼ်ႇတု တုၵ်ႉၶမုၸ်ႉၸၼ်ႇတု ယႃႇတရႃႇတ သမ်ႇပတိတေႃး မဝေႇၵေႇသၼ်ႇတု ၵမ်ႇမသၵ်ႉၵႃႇ။ ဥထမ်ႇယဝ ၽၵဝႃႇၸ ဢထေႃးယဝ ဢဝိၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ပထဝီႇၸရႃႇ ဢပျႃႇပိတ်ႉၸႃႇ ၼိဝရႃႇၸ ၼိတုၵ်ႉၶႃႇ ၸၼုပတဝႃႇ။ ဥထမ်ႇယဝ ၽၵဝႃႇၸ ဢထေႃးယဝ ဢဝိၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ဢုတၵေႇၸရႃႇ ဢပျႃႇပိတ်ႉၸႃႇ ၼိဝရႃႇၸ ၼိတုၵ်ႉၶႃႇ ၸၼုပတဝႃႇ။ ဥထမ်ႇယဝ ၽၵဝႃႇၸ ဢထေႃးယဝ ဢဝိၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ဢၵႃႇသေႇၸရႃႇ ဢပျႃႇပိတ်ႉၸႃႇ ၼိဝရႃႇၸ ၼိတုၵ်ႉၶႃႇ ၸၼုပတဝႃႇ။ သႃႇထု သႃႇထု သႃႇထု။ ၵႃႇထႃႇ သမ်ႇပုတ်ႉထေႇ ယူႇလီၵိၼ်ဝၢၼ် လွတ်ႈၽေးၶဵၼ်ၶႃႈ။ သမ်ႇပုတ်ႉထေႇ ဢတ်ႉထဝီႇသဵၼ်ႇၸ တွႃႇတသဵၼ်ႇၸ သႁသၵေႇ ပဵၼ်ႇၸသတသႁသႃႇၼိ ၼမႃႇမိ သီႇလသမႃႇႁမ်ႇ။ ဢပႃႇၵႃႇ ဝရုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပုတႃႇ ၸိၼႃႇ တေႇသမ်ႇ ထမ်ႇမိၼ်ႇၸ သင်ႇၶိၼ်ႇၸ ဢတရေႇၼ ၼမႃႇမႁမ်ႇ။ ၼမၵႃႇရႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသၼ်ႇတု ဢသေႇသတေႃး။ သိုပ်ႇသေၼႆႉ ၵႃႇထႃႇ ယူႇလီ ၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယေႃးၵႃႇသင်ၵေႃႈႁၢႆ လႆႈယူႇလီၵိၼ်ဝၢၼ် တႃႇသေႇၶႃႈဢေႃႈ။ ယူႇလီမီးႁႅင်း တႃႇသေႇၶႃႈ။ သၵ်ႉၵတွႃႇ ပုတ်ႉထရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ႁိတမ်ႇ တေႇဝမၼုသ်သႃၼမ်ႇ ပုတ်ႉထတေႇၸေႇၼ သေႃးထိၼႃႇ ၼသၼ်ႇတု ပတဝႃႇ သပ်ႉပေႇ တုၵ်ႉၶႃႇ ဝုပသမဵၼ်ႇတု မေႇ။ သၵ်ႉၵတွႃႇ ထမ်ႇမရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ပရိလႃႁမ်ႇ ဝုပသမမ်ႇ ထမ်ႇမတေႇၸေႇၼ သေႃးထိၼႃႇ ၼသၼ်ႇတု ပတဝႃႇ သပ်ႉပေႇ ၽယႃႇ ဝုပသမဵၼ်ႇတု မေႇ။ သၵ်ႉၵတွႃႇ သင်ႇၶရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ဢႃႇႁုၼေႇယမ်ႇ ပႃႇႁုၼေႇယမ်ႇ သင်ႇၶတေႇၸေႇၼ သေႃးထိၼႃႇ ၼသၼ်ႇတု ပတဝႃႇ သပ်ႉပေႇ ရေႃးၵႃႇ ဝုပသမဵၼ်ႇတု မေႇ။ ႁေႇတုပတ်ႉၸယေႃး ဢႃႇရမ်ႇမၼပတ်ႉၸယေႃး ဢထိပတိပတ်ႉၸယေႃး ဢၼၼ်ႇတရပတ်ႉၸယေႃး သမၼၼ်ႇတရပတ်ႉၸယေႃး သႁၸႃႇတပတ်ႉၸယေႃး ဢိၺမိၺပတ်ႉၸယေႃး ၼိသယပတ်ႉၸယေႃး ဢုပၼိသယပတ်ႉၸယေႃး ပုရိၸႃႇတပတ်ႉၸယေႃး ပိတ်ႉသႃႇၸႃႇတပတ်ႉၸယေႃး ဢသေႇဝၼပတ်ႉၸယေႃး ၵမ်ႇမပတ်ႉၸယေႃး ဝိပႃႇၵပတ်ႉၸယေႃး ဢႃႇႁႃႇရပတ်ႉၸယေႃး ဢိၼ်ႇတရိယပတ်ႉၸယေႃး ၸႃႇၼပတ်ႉၸယေႃး မၵ်ႉၵပတ်ႉၸယေႃး သမ်ႇပယုတ်ႉတပတ်ႉၸယေႃး ဝိပယုတ်ႉတပတ်ႉၸယေႃး ဢတ်ႉထိပတ်ႉၸယေႃး ၼတ်ႉထိပတ်ႉၸယေႃး ဝိၵတပတ်ႉၸယေႃး ဢဝိၵတပတ်ႉၸယေႃး တိ။ သႃႇထု သႃႇထု သႃႇထု။ သူင်ႇမဵတ်ႉတႃႇၵႂၢမ်းတႆးၶႃႈဢေႃႈ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇၼႃႈတၢင်းဢွၵ်ႇ တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇၼႃႈတၢင်းတူၵ်း တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇၼႃႈတၢင်းႁွင်ႇ တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇၼႃႈတၢင်းၸၢၼ်း တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇ ၸဵင်ႇၸၢၼ်းဝၼ်းဢွၵ်ႇ တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇ ၸဵင်ႇႁွင်ႇဝၼ်းတူၵ်း တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇ ၸဵင်ႇႁွင်ႇဝၼ်းဢွၵ်ႇ တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇ ၸဵင်ႇၸၢၼ်းဝၼ်းတူၵ်း တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇ ၼႃႈတၢင်းတႂ်ႈ တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸိူဝ်းဢၼ်မီးယူႇ ၼႃႈတၢင်းၼိူဝ် တင်းသဵင်ႈလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း ႁႂ်ႈလွတ်ႈတၢင်းတုၵ်ႉၶ။ ၼင်ႇၵႃႈဝႃႈမႃး မီး 10 ပႃး ထူပ်းၺႃးၶေႃႈမဵတ်ႉတႃႇ ႁဝ်းႁႃးၼင်ႇၵၼ် လႆႈပိုၼ်ပၼ် ႁႂ်ႈဢၼ်လီတိူဝ်းတွၼ်းၵႂႃႇ ႁဝ်းႁႃးတင်းၸိူဝ်း ႁႂ်ႈမူၼ်ႈသိူဝ်း ႁွတ်ႈမိူဝ်းတီႈ ၵတ်းယဵၼ်သိူဝ်းသႃႇ သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ယွၼ်းႁပ်ႉၽွၼ်းလီ မဵတ်ႉတႃႇတီႈ ၸဝ်ႈၶဝ်ၶႃႈ။ ပုတ်ႉထသ်ႉသ သီႇဝႁမ်ႇ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် မုၼ်သုင်ၶမ်းၽြႃးၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ ထမ်ႇမသ်ႉသ သီႇဝႁမ်ႇ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် မုၼ်သုင်ထမ်းတြႃးၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ သင်ႇၶသ်ႉသ သီႇဝႁမ်ႇ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် တူၼ်မုၼ်သင်ႇၶႃႇ ရႁၢၼ်းမျၢတ်ႈၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ မႃႇတႃႇပိတႃႇသ သီႇဝႁမ်ႇ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် လႃႇသႅင်ၵျေးၸူး ၵုင်ႇပေႃႈလေႃးမႄႈႁဝ်းၶဝ် မီးမဵတ်ႉတႃႇယႂ်ႇ။ ဢႃႇၸႃႇရိယေႃး ဢႃႇၸႃႇရိယသ်ႉသ သီႇဝ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် တူၼ်လူင်ၶူးဝႃးၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ သပ်ႉပ သပ်ႉပုရိသသ သီႇဝ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် ၵူၼ်းလီတၢင်းၸိူဝ်းၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ သပ်ႉပ တေႇဝတႃႇၼမ်ႇ သီႇဝ မဵတ်ႉတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် ၶုၼ်ၽီ ၼၢင်းၽီ ၶုၼ်ၽီလေႃးၼၢင်းၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ ၼႂ်းပီဝၼ်းၵႂ်ႈ ၸိူဝ်းသူႁဝ်းႁႃးၵႃႈတင်းလၢႆ ၼမ်လိူဝ်တွၼ်းဢႃး ၵူႈဝၼ်း သၢႆသိူဝ်းမူၼ်ႈယႂ်ႇမႂ်ႇ လီလိူဝ်ၵႄႈတွၼ်း ၵတ်းယဵၼ်ငွၼ်းငွၼ်း ၶႃႈယွၼ်းႁပ်ႉတုင်းဢဝ် မုၼ်သုင်ၽုင်းႁိူင်း ၸၵ်းထီးၶၢဝ် ငဝ်းႁိယႂ်ႇ ငဝ်းႁိၵ်ႈယႂ်ႇမႂ်ႇ ႁႂ်ႈလႆႈလီပဵၼ်မိူဝ်းလိုၼ်း ၸပ်းၽႅင်ႁိူဝ်းငိုၼ်းႁိူဝ်းၶမ်း ၸဝ်ႈမွၼ်းလၢဝ် ဢွၼ်ၵၼ်ၸူမ်းသိူဝ်း ႁွတ်ႈမိူဝ်းၽႅဝ် ဝဵင်းၼိပ်ႉပၢၼ်ႇၽုင် တီႈၶျၢမ်းသႃႇ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ပုတ်ႉထေႃး မေႇၼႃႇထေႃး၊ ထမ်ႇမေႃး မေႇၼႃႇထေႃး၊ သင်ႇၶေႃး မေႇၼႃႇထေႃး။ ပုတ်ႉထၵုင်ႇၼေႃး ဢႃႇၼၼ်ႇတေႃး၊ ထမ်ႇမၵုင်ႇၼေႃး ဢႃႇၼၼ်ႇတေႃး၊ သင်ႇၶၵုင်ႇၼေႃး ဢႃႇၼၼ်ႇတေႃး၊ မႃႇတႃႇပိတုၵုင်ႇၼေႃး ဢႃႇၼၼ်ႇတေႃး၊ ဢႃႇၸႃႇရိယၵုင်ႇၼေႃး ဢႃႇၼၼ်ႇတေႃး။ ပုတ်ႉထေႃး မေႇ သရၼမ်ႇ ဢိၺမ်ႇ ၼတ်ႉထိ၊ ထမ်ႇမေႃး မေႇ သရၼမ်ႇ ဢိၺမ်ႇ ၼတ်ႉထိ၊ သင်ႇၶေႃး မေႇ သရၼမ်ႇ ဢိၺမ်ႇ ၼတ်ႉထိ။ ပုတ်ႉထမ်ႇ သရၼမ်ႇ ၵၸ်ႉသႃႇမိ၊ ထမ်ႇမမ်ႇ သရၼမ်ႇ ၵၸ်ႉသႃႇမိ၊ သင်ႇၶမ်ႇ သရၼမ်ႇ ၵၸ်ႉသႃႇမိ။ ဢေႇသႃႇ ၺတိ။ သပ်ႉပသတ်ႉတၼ်ႇတရႃႇယေႃး၊ သပ်ႉပရေႃးၵၼ်ႇတရႃႇယေႃး၊ သပ်ႉပတုပ်ႉၽိၵၼ်ႇတရႃႇယေႃး၊ ၵသ်ႉသ ဢမုမိ ဢေႃးၵႃႇသေတိ ထႃႇႁိ။ သႃႇထု သႃႇထု သႃႇထု။ သပ်ႉပပုတ်ႉထႃႇၼုၽႃႇဝေႇၼ၊ သပ်ႉပထမ်ႇမႃႇၼုၽႃႇဝေႇၼ၊ သပ်ႉပသင်ႇၶႃႇၼုၽႃႇဝေႇၼ၊ ပုတ်ႉထရတၼမ်ႇ ထမ်ႇမရတၼမ်ႇ သင်ႇၶရတၼမ်ႇ တိၼ်ႇၼမ်ႇရတၼမ်ႇ ဢၼုၽႃႇဝေႇၼ၊ ၸတုရႃႇသီႇရိသ သထမ်ႇမၵၼ်ႇထႃႇၼုၽႃႇဝေႇၼ၊ ပိတၵတယႃႇၼုၽႃႇဝေႇၼ၊ ၸိၼသႃႇဝၵႃႇၼုၽႃႇဝေႇၼ၊ သပ်ႉပေႇတိ ရေႃးၵႃႇ သပ်ႉပေႇတိ ၽယႃႇ သပ်ႉပေႇတိ ဢၼ်တရႃႇယႃႇ သပ်ႉပေႇတိ ဥပတဝႃႇ သပ်ႉပေႇတိ တုၼ်ႇၼိမိတ်ႉတႃႇ သပ်ႉပေႇတိ ဢဝမင်ႇၵလႃႇ ဝိၼသ်ႉသၼ်ႇတု။ ဢႃႇယုဝတ်ႉတၵေႃး ထၼဝတ်ႉတၵေႃး သီႇရိဝတ်ႉတၵေႃး ယသဝတ်ႉတၵေႃး ပလဝတ်ႉတၵေႃး ဝၼ်ႇၼဝတ်ႉတၵေႃး သုၶဝတ်ႉတၵေႃး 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 ႁေႃးတု သပ်ႉပတႃႇ။ သႃႇထု သႃႇထု သႃႇထု။ ၼမေႃး ပုတ်ႉထႃႇယ ပုတ်ႉထေႃး ဢုပႃႇၼင်ႇ၊ ၼမေႃး ထမ်ႇမႃႇယ ထမ်ႇမေႃး ဢုပႃႇၼင်ႇ၊ ၼမေႃး သင်ႇၶႃႇယ သင်ႇၶေႃး ဢုပႃႇၼင်ႇ၊ တိလေႃးၵၼႃႇထင်ႇ ဢႁင်ႇ ဝၼ်ႇတႃႇမိ ၽၵဝတိ။ တေႇသႁင်ႇ သိရသႃႇ ပႃႇတေႇ ဝၼ်ႇတႃႇမိ ပုရိသုတမေ၊ ဝႃႇၸႃႇသႃႇ မၼသႃႇ ၸေႇဝ ဝၼ်ႇတႃႇမေႇ တေႇ တထႃႇၵတေ၊ သယၼေႇ ဢႃႇသၼေႇ ထႃႇၼေႇ ၵမၼေႇ ၸႃႇပိ သပ်ႉပတႃႇ၊ သတ်ႉတႃႇ သုၶေႇၼ ရၵ်ႉၶၼ်ႇတု၊ သတ်ႉတႃႇ သေႃးထိ ၽဝၼ်ႇတု မေႇ။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ၊ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ၊ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ။ မႂ်ႇသုင် ၶိုၼ်ႈယႂ်ႇမႂ်ႇသုင် တႆးႁိူဝ်ႈႁိူင်း ၵိုၵ်းၵမ်ႇၽႃႇ။ သႃႇထု သႃႇထု သႃႇထု။